বিধবা বিবাহ প্রথাকো এই সমাজ ধন্য আখিরা দেখেছে। রাসমিশ্র তুমি জনে জ্ঞানী গুণী ব্রাহ্মণ নাই এমিতি ভুল করিছ আর ক্ষমা নাই আমাদের কিছু পরিমাণ আছে কুয়া। হে মহাভাগ ইতিহাস সাক্ষী ଅଛି ঈশ্বর চন্দ্র বিদ্যাসাগর এই বিধবা প্রথা লাগু କରିଥିଲେ ହେଲେ ପାର୍ବତୀ ମାତ୍ର 4 ଦିନରେ ବିଧବା ହେଇଗଲା। ତା ବୋଲି କଣ ସେ ସାରା ଜୀବନ ବିଧବା ହେଇ ରହିଥାନ୍ତା? ଏଇଟା କୋଉ ଶାସ୍ତ୍ରରେ ଲେଖା ଅଛି ଆଜ୍ଞା? হে পরাশর মিশ্র তোমাকে সে শাস্ত্র বাণী শোনা না তুমি ভুল করেছ যে অবাঙ্গার যুক্তি না করি তো ভুল দোষী প্রাপ্য না ও କହିଲି ମୁଁ ନିର୍ଦ୍ଦୋଷ। ए भाई ଟିକେ ତୁନି ଦେଇଛ ମହାବାବୁଙ୍କୁ କିଛି କର ଭାଇ ତୁ କହୁଛୁ ବାବା ମୁଁ କିଛି ଭୁଲ କରିନି କିଛି ଭୁଲ କରିନି ମୁଁ। हाँ तू दोषी ये समाज आकर तू दोषी तू दंड पाइबो। ମୁଁ ଦୋଷୀ ନୁହେଁ ମୋର କିଛି ଦୋଷ ନାହିଁ ବରଂ ଏଇଟାକୁ ମୋ ମହାନତା ବୋଲି ଆପଣ ଭାବି ପାରନ୍ତି। महानता अरे महानता को नहीं महापुरुष को तो देने मना करो। अरे आज तो तुझे पैसा बिंदी मारिबो नहीं कौन सी मंदिर को प्रवेश करी दियो देवता को पूजा करी मारिबो नहीं तो आज पैसा से काम में छिड़ाई देबे। ବ୍ରାହ୍ମଣ କାନ୍ଧରେ ପଡ଼ିଥିବା ଏ ବ୍ରହ୍ମ ପଇତାକୁ ସାମାନ୍ୟ ସୂତାକ୍ଷର ବୋଲି ଭାବନ୍ତୁନି। ରାଜା ରାଜେଶ୍ୱର ରାୟ ବଲ୍ଲଭ ଏ ପଇତାରେ ହାତ ଦେଲେ ଆପଣ ଜଳି ପୁଡ଼ି ପାଉଁଶ ହେଇଯିବେ ହେଇଯିବେ ଆପଣ। ମିଶ୍ର ବ୍ରାହ୍ମଣ ଅହଙ୍କାର को ଚାପଡ଼ି ଧରି वो मते जवाब दौछ और से गर्व अहंकार को माटी आई के माटी ना मिसाई देबे अरे कोई पैसा दुकानदार को छिड़ाई देबे नहीं सबुल करंतनी ରାଜା ରାଜେଶ୍ୱର ରାୟ ବଲ୍ଲଭ ଏ ବ୍ରହ୍ମ ପଇତା ଦ୍ୱାରା ହାତ ଦେଲେ ବ୍ରହ୍ମ ଅଭିଶାପରେ ଆପଣ ଜଳିଯିବେ। अभिशाप ब्रह्म अभिशाप ये कली जुग रे अजी ये तो कोई का पूछ रहा है क्या छुड़ाई दो तुम्हें अहंकार को शक्ति दियो यदि ये ब्रह्म पइता सत यदि ये ब्राह्मण जाति सत तेरे तुम्हें को शक्ति दियो अरे किरा तो विचार शरीर वो कुकर न पाई एक सभा मंदिर तो कुकुरा हबो नहीं समस्त का पद जाति बदो नहीं बोल है जीवा क्या बोल है जीवा महाप्रलय मारी आसीबो नहीं बाबा तो आपने तो बड़ा निष्ठुर हुअतुनी आपण गणेश पति फेराई नियंतु। हाँ बाबा तो ମୋ ପାଇଁ ମୁଁ
বিচার করুন তো দেখি যাই সমাজক মান্য ব্রাহ্মণ হই ମୋ ମୁହଁରେ ଜବାବ ଦବ ମୋତେ ଅପମାନ କରିବ ମୋତେ ଚ୍ୟାଲେଞ୍ଜ କରିବ ଭାଇ এইটা ଏଇଠି କୁକୁରା ହବ କୁକୁରା ହେଇ আমার তত্ত্ব পদ জানিব যে ভাই কথা ଦେଇଥିଲ ମୋ ସହିତ ସାରା ଜୀବନ ବାଟ ଆରେ ମୋତେ ଏମିତି ଅଧା ବାଟ ଛାଡ଼ି ଦେଇ ତୁ ଯାଇପାରିବୁ ପାର୍ବତୀ କଥା କହ ପାର୍ବତୀ କଥା କହ
ব্রাহ্মণ বেকার পৈতা ছেড়ে তোমাকে কুকুর করি সমস্ত কথা দেখু পরিবারে কারিক বঞ্চি রাখতে গেলি তুই কেবল কান্দিব ମୁଁ ଅଛିବି ମୋତେ ଆଜି ମଣିଷରୁ ପଶୁ ସଜାଇ ଦେଇଛ ବ୍ରାହ୍ମଣରୁ ସଜାଇ ଦେଇଛ ବ୍ରହ୍ମ ରାକ୍ଷସ ଆଉ ଏ ବ୍ରହ୍ମ ରାକ୍ଷସର ରକ୍ତ ଦରକାର ଏ ବ୍ରହ୍ମ ରାକ୍ଷସ ରକ୍ତରେ ହୋଲି ଖେଳିବ